नमस्कार। आकाशवाणी कटक आंचलिक संवाद पढ़ुछंती उदयनाथ स्वाई। मुख्य संवाद। 2 दिनिया ओडिशा गस्तरे आसी आज संध्यारे भुवनेश्वर में पहुंचे केंद्र स्वास्थ्य मंत्री। पुरी रे नवम जातीय शिखर सम्मेलन को आसंताकाली करिवे उद्घाटन। निमापड़ारे विभिन्न उन्नयनमूलक कार्यर भित्तिप्रस्तर स्थापन कले उपमुख्यमंत्री प्रभाती परिडा। राज्य सरकार वरिष्ठ नागरिक तीर्थयात्रा योजना अधीन आज शिरडी अभिमुखे यात्रा कले 5टी जिलार 775 जन एवं गृहपालित पशु को आसंता पहिलारू निःशुल्क चिकित्सा सुविधा प्रदान। विस्तृत संवाद। केंद्र स्वास्थ्य मंत्री जगत प्रकाश नड्डा 2 दिनिया ओडिशा गस्तरे आसी आज संध्यारे भुवनेश्वर ठारे पहुंचिबे। मिलिथिबा सूचना अनुसार भुवनेश्वर विजु पट्टनायक आंतर्जातिक विमान बंदर में पहुंचिबा परे श्री नड्डा पुरी जाई कोणार्क इको रिसोर्ट रे रात्रि यापन करिवे। आसंता काली पुरी रे नवम जातीय शिखर सम्मेलन में जोगदेवा सह स्वास्थ्य मिशन रो 16तम साधारण समीक्षा रिपोर्ट को लोकार्पण करिवार कार्यसूची रहिछि। मुख्यमंत्री मोहन चरण माझी सामाजिक गणमाध्यम ए संपर्क में सूचना दे कहिसंति जनस्वास्थ्य सेवा प्रणाली रे उत्तम और अनुकरणीय अभ्यास एवं नवोन्मेष उपरे एही सम्मेलन आयोजन करा जायछि। एही कार्यक्रम में मुख्यमंत्री सहित स्वास्थ्य और परिवार कल्याण मंत्री डाक्टर मुकेश महालिंग जोगदेबे। ए संपर्क में अधिक सूचना दे मंत्री महालिंग कहिसंति बेस्ट प्रैक्टिसेस इन इंडिया नेशनल हेल्थ मिशन तरफ जहाँ जहाँ 3 दिन धरिक जो कार्यक्रम हम 28 साल भितर पूरा भारत वर्षर लोक आसवे एनएचएम अंडर रे पूरा स्टेट रो सहित गोटे भल डिस्कसन हम जहाँ आउटकम हम पुणी गुड हेल्थ प्रैक्टिसेस तार। मुख्यमंत्री श्री मोहन चरण माझी आसंता मास 3 तारिख सोमवार दिन यूनिट 5 भुवनेश्वर स्थित मुख्यमंत्री अभियोग प्रकोष्ठଠାରେ जनसाधारण विभिन्न अभियोगर शुणाणी करेंगे। अभियोग शुणाणी पर ऑनलाइन पंजीकरण फेब्रुआरी 28 तारिख दिबा 11 घटिका ठारू आरंभ हेबो एवं सर्वाधिक 1000 जन पंजीकरण करेंगे। एनिमंते आग्रही जनसाधारण जनशुणाणी पोर्टाल अथवा जनशुणाणी मोबाइल एप्लिकेशन माध्यम पंजीकरण करेंगे बोली साधारण प्रशासन और साधारण अभियोग विभाग पक्षर विज्ञप्ति प्रकाश पाई। उपमुख्यमंत्री प्रभाती परिडा आज निमापड़ा निर्वाचन मंडलीर गोप ब्लॉक गस्त कर विभिन्न उन्नयनमूलक कार्यर भित्तिप्रस्तर स्थापन करिसंति। 4 छकठारू गोप रास्तार उन्नतीकरण कार्यपाई 6 कोटी ऊर्ध्व टंका खर्च कराजिबो। जल संपद विभाग द्वारा कुंढेई डिस्ट्रीब्यूटरी गोप शाखा केनाल आरडी 16.2 किलोमीटर रु 20.33 किलोमीटर पर्यंत उन्नतीकरण कार्यपाई 6 कोटी ऊर्ध्व टंका व्ययबराद होइछि। नागपुर ठारू नुआहाट रास्तार उन्नतीकरण पाई मध्य 6 कोटी ऊर्ध्व टंका खर्च हेबा सह लोकमानंकर यातायात सुगम हेबो। श्रीमती परिडा गोप पंचायत समिति ठारे 193 जन नूतन भावे चयन होइतिबा योग्य हिताधिकारी को सामाजिक सुरक्षा भत्ता प्रदान करथिले। एतद व्यतीत 131 जन 80 वर्षरू ऊर्ध्व वयस्क हिताधिकारी को 3500 टंकार सामाजिक सुरक्षा भत्ता मध्य प्रदान करथिले। श्रीमती परिडा कहिसंति वरिष्ठ नागरिक विधवा एवं असहाय लोकमानंकु सामाजिक सुरक्षा प्रदान करिबा तांको सरकारक प्राथमिकता। राज्य सरकार महिला और शिशु विकास विभाग द्वारा किशोरी किशोर समावेश आज आरंभ होउछि। भुवनेश्वर कलिंग स्टाडियम में अनुष्ठित हेबाकु थिबा एही 2 दिनिया कार्यक्रम में उपमुख्यमंत्री श्रीमती परिडा मुख्य अतिथि भाव जोगदेवा सह उच्च शिक्षा मंत्री सूर्यवंशी सूरज उपस्थित रहिबार कार्यसूची रहिछि। आसंता मास 8 तारिख में आंतर्जातिक महिला दिवस पालन परिप्रेक्षी एही समावेशर आयोजन करा जायछि। राज्य सरकार वरिष्ठ नागरिक तीर्थयात्रा योजना अधीन बालेश्वर भद्रक जाजपुर केन्दुझर और मयूरभंज जिलार 775 जन तीर्थयात्री बालेश्वर रेल स्टेशन रु आज मध्याह्न शिरडी और नासिक अभिमुखे यात्रा करिसंति। सेमानंक सहित राज्य सरकार 25 जन अधिकारी मध्य यात्रा करिसंति। एही यात्रा समय सरकारी उपमुख्य सचेतक गोविंद चंद्र दास विधायक मानस कुमार दत्तों समेत बहु सरकारी अधिकारी उपस्थित रही तीर्थयात्री सफल यात्रार शुभ मनासिथिले। आपण मन आंचलिक संवाद शुणुछंती आकाशवाणी कटक केन्द्ररू। जातीय विज्ञान दिवस आसंता काली पालन कराजिबो। प्रख्यात भारतीय पदार्थ विज्ञानी सार चंद्रशेखर भेंकटरमण द्वारा 28 फेब्रुआरी 1928 मसीह आविष्कृत रमण प्रभाव को चिन्हित करने उद्देश्य नहीं 1987 मसीह जातीय विज्ञान दिवस पालित होई आसुछि।
ରମଣ ପ୍ରଭାବ ଆବିଷ୍କାର ପାଇଁ ସାର୍ ସିଭି ରମଣଙ୍କୁ ନୋବେଲ ପୁରସ୍କାର ମିଳିଥିଲା। ଲୋକମାନଙ୍କର ଦୈନନ୍ଦିନ ଜୀବନରେ ଉପଯୋଗ ହେଉଥିବା ବିଜ୍ଞାନର ଗୁରୁତ୍ୱ ପ୍ରସାରର ବାର୍ତ୍ତା ବହନ କରି ପ୍ରତିବର୍ଷ ଜାତୀୟ ବିଜ୍ଞାନ ଦିବସ ପାଳନ କରାଯାଇଥାଏ। ଗତ ରବିବାର ଦିନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ତାଙ୍କର ମନ୍ କି ବାତ୍ କାର୍ଯ୍ୟକ୍ରମରେ ଜାତୀୟ ବିଜ୍ଞାନ ଦିବସ 2025ର ଅବତାରଣ କରି କହିଥିଲେ, ବିଜ୍ଞାନ ପ୍ରତି ଯୁବବର୍ଗଙ୍କ ରୁଚି ଏବଂ ଉତ୍ସାହ ବହୁ ଗୁରୁତ୍ୱ ବହନ କରେ। ଜଣେ ବୈଜ୍ଞାନିକ ଭଳି ଜାତୀୟ ବିଜ୍ଞାନ ଦିବସକୁ ବିତାଇବାର ପ୍ରୟାସ କରିବାକୁ ପ୍ରଧାନମନ୍ତ୍ରୀ ଜନସାଧାରଣଙ୍କୁ ଆହ୍ୱାନ ଦେଇଛନ୍ତି। ଆସନ୍ତାକାଲି ଜାତୀୟ ବିଜ୍ଞାନ ଦିବସ ଅବସରରେ କୌଣସି ଗବେଷଣା ପ୍ରୟୋଗଶାଳା, ପ୍ଲାନେଟୋରିୟମ୍ କିମ୍ବା ମହାକାଶ କେନ୍ଦ୍ର ଅବଶ୍ୟ ପରିଦର୍ଶନ କରିବାକୁ ପ୍ରଧାନମନ୍ତ୍ରୀ ପରାମର୍ଶ ଦେଇଛନ୍ତି। ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଳ ପ୍ରକଳ୍ପର ଦଶପଲ୍ଲାରୁ ବାଣୀଗୋଛାକୁ ଖୁବ୍ ଶୀଘ୍ର ଟ୍ରେନ୍ ଯାତାୟାତ କରିବ। ସମୁଦାୟ 301 କିଲୋମିଟରରୁ 245 କିଲୋମିଟର ପ୍ରକଳ୍ପ କାର୍ଯ୍ୟ ସରିଛି। ବର୍ତ୍ତମାନ ଖୋର୍ଦ୍ଧାଠାରୁ ଦଶପଲ୍ଲା 105 କିଲୋମିଟର ଟ୍ରେନ୍ ଲାଇନ୍ କାମ ସରିଯାଇଥିବା ବେଳେ ନିୟମିତ ଭୁବନେଶ୍ୱର ପୁରୀରୁ ଟ୍ରେନ୍ ଚଳାଚଳ କରୁଛି। ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ମଧ୍ୟରେ 7ଟି ସୁଡ଼ଙ୍ଗ ମଧ୍ୟରୁ 4ଟିର କାର୍ଯ୍ୟ ସରିଛି। ନୟାଗଡ଼ ଜିଲ୍ଲାରେ 2ଟି ସୁଡ଼ଙ୍ଗ ରହିଛି। ସୁଡ଼ଙ୍ଗ ଖନନରେ ଅତ୍ୟାଧୁନିକ ପ୍ରଯୁକ୍ତିବିଦ୍ୟା ଓ ମେସିନ୍ ନିୟୋଜିତ କରାଯାଇଥିଲା। ବୁଗୁଡ଼ାରୁ ବାଣୀଗୋଛା ମଧ୍ୟରେ ଥିବା D3 ଟନେଲ କାମ ଶେଷ ହୋଇଥିବା ନେଇ ଆମ ସମ୍ବାଦଦାତା ଜଣାଇଛନ୍ତି। ନିକଟରେ 3 ନମ୍ବର ଟନେଲ ସଫଳତାର ସହ ଶେଷ ହୋଇଥିବା ବେଳେ ପୂର୍ବରୁ ଦଶପଲ୍ଲା ଷ୍ଟେସନ ନିକଟରେ ପ୍ରଥମ ଟନେଲ କାର୍ଯ୍ୟ ସରିଛି। 2029 ପୂର୍ବରୁ ଖୋର୍ଦ୍ଧା ବଲାଙ୍ଗୀର ରେଳ ପ୍ରକଳ୍ପ ସରିବ ଓ ପୂର୍ବ ଓଡ଼ିଶା ପଶ୍ଚିମ ଓଡ଼ିଶା ମଧ୍ୟରେ ଯୋଗାଯୋଗ ସୁଦୃଢ଼ ହୋଇପାରିବ ବୋଲି ଆଶା କରାଯାଉଛି। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ CHSE ପକ୍ଷରୁ ଚାଲିଥିବା ଯୁକ୍ତ 2 ପରୀକ୍ଷାର ପରୀକ୍ଷା ଖାତା ମୂଲ୍ୟାୟନ ଆସନ୍ତା ଏପ୍ରିଲ 2 ତାରିଖରୁ ଆରମ୍ଭ ହେବ। ଏପ୍ରିଲ 26 ତାରିଖ ସୁଦ୍ଧା ମୂଲ୍ୟାୟନ କାର୍ଯ୍ୟ ଶେଷ ହୋଇ ମଇ 10 ତାରିଖ ସୁଦ୍ଧା ଫଳ ପ୍ରକାଶନ ପାଇଁ ପରିଷଦ ପକ୍ଷରୁ ଲକ୍ଷ୍ୟ ରଖାଯାଇଛି। ଚଳିତ ବର୍ଷ ସବୁ ଜିଲ୍ଲାରେ ମୂଲ୍ୟାୟନ କେନ୍ଦ୍ର ଖୋଲିବା ପାଇଁ ନିଷ୍ପତ୍ତି ନିଆଯାଇଥିବା ଜଣାପଡ଼ିଛି। ସମଗ୍ର ରାଜ୍ୟରେ 57ଟି ଇ-ମୂଲ୍ୟାୟନ କେନ୍ଦ୍ର ଖୋଲିବାକୁ ପଦକ୍ଷେପ ନିଆଯାଇଛି। ସେହିଭଳି ପାରମ୍ପରିକ ପଦ୍ଧତି ମାଧ୍ୟମରେ 77ଟି ମୂଲ୍ୟାୟନ କେନ୍ଦ୍ର ସ୍ଥାପନ ପାଇଁ ପରିଷଦ ପକ୍ଷରୁ ନିଷ୍ପତ୍ତି ହୋଇଛି। ମୂଲ୍ୟାୟନ କାର୍ଯ୍ୟରେ ରାଜ୍ୟର ପାଖାପାଖି 15,000 ଅଧ୍ୟାପକ ନିୟୋଜିତ ହେବେ ଏବଂ ଅଧ୍ୟାପକ ନିଜ ଜିଲ୍ଲାରେ ଖାତା ଦେଖିବାର ବ୍ୟବସ୍ଥା ରହିବ ବୋଲି ପରିଷଦ ପକ୍ଷରୁ ସୂଚନା ଦିଆଯାଇଛି। ଯୁକ୍ତ 2 ଥିଓରି ପରୀକ୍ଷା ଆସନ୍ତା ମାସ 27 ତାରିଖରେ ଶେଷ ହେବ। କୃଷି ଓ କୃଷକ ସଶକ୍ତିକରଣ ବିଭାଗ ଓଡ଼ିଶା ସରକାରଙ୍କ ଆନୁକୂଲ୍ୟରେ କୋରାପୁଟ ଜିଲ୍ଲାରେ ଆଞ୍ଚଳିକ କୃଷି ଯନ୍ତ୍ରପାତି ମେଳା ଆଜିଠାରୁ ଆସନ୍ତା ମାସ 3 ତାରିଖ ପର୍ଯ୍ୟନ୍ତ ଜୟପୁର ଦଶହରା ପଡ଼ିଆରେ ଅନୁଷ୍ଠିତ ହେଉଛି। ମେଳାକୁ ବିଧାୟକ ରଘୁରାମ ମାଛ ଆଜି ଆନୁଷ୍ଠାନିକ ଭାବେ ଉଦ୍ଘାଟନ କରିଛନ୍ତି। ଏଠାରେ ଚାଷୀମାନଙ୍କ ନିମନ୍ତେ ପ୍ରଶିକ୍ଷଣ ଶିବିରର ଆୟୋଜନ ହେବା ସହିତ ବିଭିନ୍ନ ଷ୍ଟଲରେ କୃଷି ଯନ୍ତ୍ରପାତି ରିହାତି ଦରରେ ବିକ୍ରୟ କରାଯାଉଛି। ରାଜ୍ୟବାସୀ ମାର୍ଚ୍ଚ 1 ତାରିଖରୁ ଗୃହପାଳିତ ପଶୁମାନଙ୍କ ପାଇଁ ନିଃଶୁଳ୍କ ଚିକିତ୍ସା ସୁବିଧା ସରକାର ଯୋଗାଇ ଦେବେ ବୋଲି ମତ୍ସ୍ୟ ଓ ପଶୁ ସମ୍ପଦ ବିକାଶ ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍ତି। ରାଜ୍ୟର ଜନସାଧାରଣଙ୍କ ଅନୁରୋଧକୁ ସମ୍ମାନ ଜଣାଇ ଲୋକଙ୍କ ସରକାର ଯୁଗାନ୍ତକାରୀ ପଦକ୍ଷେପ ଗ୍ରହଣ କରିଛନ୍ତି ବୋଲି ଶ୍ରୀ ମଲ୍ଲିକ କହିଛନ୍ତି। ଗାଈ, ବଳଦ, ମଇଁଷି, ଛେଳି, ମେଣ୍ଢା ଆଦି ପ୍ରାଣୀଙ୍କ ଚିକିତ୍ସା ଓ ଟିକାକରଣ ଉପରୁ ୟୁଜର୍ସ ଫି ଛାଡ଼ କରାଯାଇଛି ଓ ଦେୟମୁକ୍ତ ସାର୍ବଜନୀନ ପ୍ରାଣୀ ଚିକିତ୍ସା ଓ ପ୍ରାଣୀ ସମ୍ପଦର ସୁରକ୍ଷାକୁ ପ୍ରାଥମିକତା ଦେଇ ସରକାର ଏହି ନିଷ୍ପତ୍ତି ନେଇଛନ୍ତି। ପାଣିପାଗ। ରାଜ୍ୟରେ ଆସନ୍ତା 2 ଦିନ ପର୍ଯ୍ୟନ୍ତ ପାଣିପାଗରେ ବିଶେଷ ପରିବର୍ତ୍ତନ ହେବ ନାହିଁ। ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆସନ୍ତାକାଲିଠାରୁ ତାପମାତ୍ରା 2ରୁ 3 ଡିଗ୍ରୀ ସେଲସିୟସ୍ ପର୍ଯ୍ୟନ୍ତ ବୃଦ୍ଧି ପାଇବାର ସମ୍ଭାବନା ରହିଛି। ପାଣିପାଗ କେନ୍ଦ୍ର ପକ୍ଷରୁ ସାମାଜିକ ଗଣମାଧ୍ୟମରେ ଦିଆଯାଇଥିବା ସୂଚନା ଅନୁଯାୟୀ ଆସନ୍ତା 6 ତାରିଖ ପର୍ଯ୍ୟନ୍ତ ରାଜ୍ୟର ପାଗ ମୁଖ୍ୟତଃ ଶୁଖିଲା ରହିବ। ସମ୍ବାଦ ଶେଷ ହେବା ପୂର୍ବରୁ ମୁଖ୍ୟ ସମ୍ବାଦ ପୁଣି ଥରେ। 2 ଦିନିଆ ଓଡ଼ିଶା ଗସ୍ତରେ ଆସି ଆଜି ସନ୍ଧ୍ୟାରେ ଭୁବନେଶ୍ୱରରେ ପହଞ୍ଚିବେ କେନ୍ଦ୍ର ସ୍ୱାସ୍ଥ୍ୟମନ୍ତ୍ରୀ। ପୁରୀରେ 9ମ ଜାତୀୟ ଶିଖର ସମ୍ମିଳନୀକୁ ଆସନ୍ତାକାଲି କରିବେ ଉଦ୍ଘାଟନ। ନିମାପଡ଼ାରେ ବିଭିନ୍ନ ଉନ୍ନୟନମୂଳକ କାର୍ଯ୍ୟର ଭିତ୍ତିପ୍ରସ୍ତର ସ୍ଥାପନ କଲେ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ରାଜ୍ୟ ସରକାରଙ୍କ ବରିଷ୍ଠ ନାଗରିକ ତୀର୍ଥଯାତ୍ରା ଯୋଜନା ଅଧୀନରେ ଆଜି ଶିରିଡ଼ି ଅଭିମୁଖେ ଯାତ୍ରା କଲେ 5ଟି ଜିଲ୍ଲାର 775 ଜଣ ଏବଂ ଗୃହପାଳିତ ପଶୁଙ୍କୁ ଆସନ୍ତା ପହିଲାରୁ ନିଃଶୁଳ୍କ ଚିକିତ୍ସା ସୁବିଧା ପ୍ରଦାନ। ଆଞ୍ଚଳିକ ସମ୍ବାଦ ଆଜି ପାଇଁ ଏତିକିରେ ଶେଷ ହେଲା। ନମସ୍କାର।